ສະບັດແຂນ ຊ້າຍ ຂວາ ໂອ້ຍ ຄັນຈັ່ງຊັ້ນເຂົາບໍ່ເອີ້ນວ່າໂບກແທັກຊີດອກເວີຍ. ท่าต่อไป ท่ารีดผ้า จับเตารีด ใช้เอวไปด้วย บิด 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 เอวต้องบิด บิด บิด ซ้าย บิด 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 ขวา บิด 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 ลา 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 ต่อไป ท่าปั่นเสือหมอบ ก้มตัวลง เตรียมปั่น ยกขาขึ้น ສູງ ກົ້ມຕົວລົງ ກົ້ມຕົວລົງ ປັ່ນ ສອງຂາ ປັ່ນ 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 ຊ້າຍ ປັ່ນ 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 ຂວາ ປັ່ນ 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 ລາ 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 ຂໍຂອບຄຸນທຸກຄົນທີ່ຮ່ວມກັນບິດປັ່ນໂບກໃນວັນນີ້ ຍັງໄງກໍຢ່າລືມໄປບິດໄປປັ່ນໄປໂບກກັນຕໍ່ທີ່ບ້ານດ້ວຍລະ ດ້ວຍຄວາມປາດຖະໜາດີຈາກ T26. ເຈົ້າທີ່ ປາກດຽວ ປາກດຽວ. ເອົາເລື່ອງນີ້ ປາກດຽວເຮັດນ້ຳລາຍເຫ່ຍຢູ່ໂດດນຳ ເຮັດປາກດຽວເຮັດນ້ຳລາຍເຫ່ຍນຳ. ແນ່ເນາະ ບັດນີ້ທ່ານທີ່ໄດ້ຮັບລູກໂປອີ່ຫຍັງ ສອ ແດ່ ຂອງໂປອີ່ເກົ່າກະເສດເນາະ ເຮັດຫຍັງໄປໃສ ເຮັດອີ່ຫຍັງແນ່ນະຄັບໂປ. ເພາະສະນັ້ນ ໃຫ້ທ່ານຕັ້ງໃຈຟັງ ແລ້ວກໍຈຳເອົາດີໆນະຄັບ ຈຳເອົາ ເພາະວ່າຄັນລອງເພິ່ນເວົ້າ ເພິ່ນຊິເວົ້າສຽງບໍ່ຄ່ອຍແຮງປານໃດ ເພາະວ່າເພິ່ນເປັນຄົນໜຸ່ມ ຄົນສຸພາບ ຮຽບຮ້ອຍ ເພິ່ນຊິເວົ້າຫວານ ເວົ້າມ່ວນເນາະ ບໍ່ຄືຜົມເດ້ ຜົມກະໂຈກໂກກງາກຄືຫຍັງນີ້ ຜູ້ໃດເວົ້າບໍ່ດີເສຍ ເວົ້າທັງນ້ຳຕາພຸ້ນເດ້ ນະຄັບ. ເພາະສະນັ້ນທ່ານຕ້ອງຕັ້ງໃຈຟັງເພິ່ນດີໆນະຄັບ ມັນຈັ່ງຊິໄດ້ເຂົ້າໃຈວ່າໂປຣໂມຊັນຕ້ອງເຮັດຈັ່ງໃດແບບໃດ ແລ້ວຊິໄປທ່ຽວໃສນະຄັບ ເພິ່ນມີຫຍັງໃຫ້ແດ່ໃນຊ່ວງໂປຣໂມຊັນນີ້ນະຄັບ. ເພາະວ່າເຮົາຊິໄດ້ຊື້ຖືກ ບໍ່ແມ່ນວ່າເພິ່ນເວົ້າໃຫ້ຟັງແລ້ວລົງໄປໂສເລກັນຢູ່ລົງຜູ້ດຽວ ຈັກແມ່ນໂປອີ່ຫຍັງ ເຂົ້າໃຈເວົ້າສູ່ຟັງແດ່ ອີ່ຫຍັງໃດອີ່ຫຍັງ ໂອ້ຍ ໂສເລກັນອີກຄືເກົ່ານະຄັບ. ເພາະວ່າຫຼາຍໆຢ່າງນະຄັບ ທີ່ເຮົາມາມື້ນີ້ ມັນມີຫຼາຍໆກິດຈະກຳ ດຽວທ່ານຊິລືມເບິດ ຈັກໜ່ອຍນີ້ກິດຈະກຳແຮ່ງຊິຄ່ອຍເຂັ້ມຂຶ້ນ ເຂັ້ມຂຶ້ນ ເພາະວ່າຜູ້ລາງຄົນອາດຊິຕ້ອງນັ່ງໄຫ້ທັງນ້ຳຕາພຸ້ນເດ້ ເພາະວ່າກິດຈະກຳມັນເຂັ້ມຂຶ້ນເດ້. ຫຼັງຈາກປະລອງຈົບແລ້ວນີ້ ຊິມີກິດຈະກຳແລກໝາກກອກກັນຜູ້ລະປອກພຸ້ນເດ້ ໃສ່ກັນຜູ້ລະປອກພຸ້ນເດ້ ຕ້ອງລະວັງດີໆເດີ ມັນຊິມີກິດຈະກຳນັ້ນເດ້. ອ່ະ ໃຫ້ ຖ້າພ້ອມແລ້ວນະຄັບ ສຽງປົບມືດັງໆຄັບ ຈະເລີນພອນ. ນິມົນຜູ້ມາເນາະ. ສະນັ້ນ ສິດທິຊີວິດຄົນດາວໂລກ ທີ່ຈິງມັນຈະລ້ວນແລ້ວຈະຄ້າຍຄືກັນ 100% ເນາະ ໃນສິ່ງທີ່ຕ້ອງການຂອງມັນເນາະ ບໍ່ວ່າຊິເປັນທາງອາກາດຈັ່ງຊີ້ເນາະ ມະນຸດຂອງເຮົາທຸກຄົນລ້ວນແລ້ວແຕ່ຕ້ອງການ. ອັນທີສອງ ມະນຸດເຮົາຕ້ອງການນ້ຳ ມັນກໍຕ້ອງການນ້ຳເນາະ. ອັນທີສາມ ຢ່າງອາຫານຈັ່ງຊີ້ເນາະ ຄືມື້ກີ້ແລ້ວນີ້ ເຮົາກິນເຂົ້າຫຍັງມື້ກີ້ນີ້ເນາະ? ເຂົ້າທ່ຽງຫຼືເຂົ້າບ່າຍ? ເຂົ້າທ່ຽງ ມັນຍັງຈື່ຢູ່ເດ້ເນາະ. ຊິກາຍໂມງກະຢ່າ ຖືວ່າຄາບທີສອງຄືເປັນເຂົ້າທ່ຽງເນາະ. ເຫັນບໍ່? ເຮົາໄປເຮັດວຽກ ໄປເຮັດວຽກປັບເນາະ ເຮັດຕອນເຊົ້າບໍ່ໄດ້ກິນເຂົ້າ ເລື່ອນໄປຮອດພຸ້ນ ກັບມາຍັງວ່າ ບໍ່ໄດ້ກິນທ່ຽງ ກິນເຂົ້າເຊົ້າ ເພິ່ນວ່າເນາະ. ຈື່ຄາບຕົວເອງ ບໍ່ໄດ້ກິນຄາບຄົນອື່ນນະ. ຄືປະທານເພິ່ນແຫຼະ ມື້ໜຶ່ງກິນເຂົ້າຄາບດຽວເນາະ ເພິ່ນອາດຈະກິນຕອນແລງ ແຕ່ວ່າຖາມວ່າລາວກິນເຂົ້າຫຍັງ? ກິນເຂົ້າເຊົ້າ ແຕ່ວ່າ ແຕ່ລາວກິນຍາມແລງເນາະ ທີ່ຈິງຄາບດຽວ. ສະນັ້ນທຸກຄົນຈື່ຢູ່ແລ້ວເນາະ. ຕໍ່ມາຄືຢາເນາະ ຢານີ້ບໍ່ວ່າຊິເປັນພືດ ຫຼືຊິເປັນ ການກິນສົມບູນແບບ ຄືທາງປະທານເວົ້າຊ່ວງເຊົ້າເນາະ ຖ້າກິນຖືກຫຼັກການ ໃຫ້ກິນຖືກຫຼັກການ ລຳໄສ້ສະອາດ ເລືອດສະອາດ ພະຍາດບໍ່ຄ່ອຍມີ. ນີ້ຄືຈຸດລິເລີ່ມໃນການສຸຂະພາບທີ່ວ່າດີວ່າຊັ້ນເນາະ. ຄືເຮົາຄືກັນເນາະ ຖ້າວ່າບໍ່ໄດ້ກິນອາຫານຫ້າໝູ່ທີ່ສົມບູນແບບ ມັນກໍບໍ່ສາມາດ ເອີ້ນວ່າໃຫ້ພວກ ເອີ້ນວ່າໂລກມະແລງ ພູມຕ້ານທານມັນຈະແຂງແຮງວ່າຊັ້ນ ຖ້າມັນໄດ້ກິນທີ່ອາຫານສົມບູນແບບເນາະ ໃນອາຫານຫ້າໝູ່ຂອງມັນ. ສະນັ້ນວ່າໃນຫຼັກເກນລ້ວນແລ້ວແຕ່ຕ້ອງການອາຫານຫ້າໝູ່ເນາະ. ສະນັ້ນວ່າຖ້າເປັນພືດ ມັນຊິມີຢູ່ 17 ທາດສານອາຫານທີ່ພືດຕ້ອງການ ແລະ ຂາດບໍ່ໄດ້ເນາະ. ແຕ່ຖ້າວ່າຄົນເນາະ ໃນການໃຊ້ຝຸ່ນ ແຕ່ວ່າການໃຊ້ຝຸ່ນພຽງແຕ່ອົງປະກອບພຽງແຕ່ສາມຕົວ ຫຼືສອງຕົວ ຫຼືວ່າມີແຕ່ຕົວດຽວກໍມີບາງເທື່ອເນາະ. ແຕ່ວ່າຄວາມພໍໃຈ ບາງຄົນອາດຈະພໍໃຈວ່າຕົວເອງໄດ້ໃຊ້ແລ້ວ ໃຫ້ໄດ້ກິນແລ້ວ ແຕ່ວ່າຜູ້ໃດກິນ? ພືດກິນເນາະ. ຄັນພືດກິນແລ້ວເນາະ ບາງເທື່ອມັນອາດຊິຖືກປ່ອຍຖືກລາກໍມີແມ່ນບໍ່? ແຕ່ມັນບໍ່ສາມາດສື່ສານໄດ້ແນວນັ້ນໄດ້ເນາະ. ແຕ່ວ່າມັນໃຫ້ໂທດໄດ້ ໃຫ້ໂທດຄືຜົນລັບອອກມາ ນັ້ນຄືການໃຫ້ໂທດທີ່ວ່າມັນບໍ່ໄດ້ຮັບສານອາຫານສົມບູນເນາະ. ຂ້າພະເຈົ້າອີກຮອບໜຶ່ງເນາະ. ຈື່ກັນຢູ່ບໍ່? ຈື່ຢູ່ບໍ່? ຈື່ຢູ່ບໍ່? ເບິ່ງ ດຽວຊິຖາມແຕ່ລະແຖວ ຈື່ ຜູ້ໃດຈື່ດັງແຮງ ກໍໜ້າຈະໄດ້ຄະແນນຫຼາຍເດີ. ຕຽມຈົດຄະແນນນຳໃຫ້ເພິ່ນເດີ. ແຖວທີຫ້າ ຈື່ບໍ່? ແຖວສີ່ ສາມ ສອງ ໜຶ່ງ. ໂອ້ ທີໜຶ່ງນີ້ແຮງ ສົງໄສຊິໄດ້ທີໜຶ່ງ. ດຽວເພິ່ນຊິເກັບແຕ້ມເດີ. ຊັ້ນແປວ່າເຂົາເຈົ້າໃນຕອນເຊົ້າເນາະ ທຸກຂະບວນການເນາະ ເນາະ ເພິ່ນຈະເກັບຄະແນນເບິດ ແຕ່ການຍ່າງ ການໄປການມາເຂົາ. ແຕ່ຖ້າອົງປະກອບຕົວນີ້ເນາະ 45% ນີ້ ທີ່ຈິງນີ້ເປັນຕົວທີ່ພື້ນຕ້ອງການອີ່ຫຼີ ແລະ ຂາດບໍ່ໄດ້ເນາະ. ຍົກຕົວຢ່າງຄືພູຜາປ່າດົງໜ່ວຍໜຶ່ງເນາະ ເຮົາສັງເກດບໍ່ ໜ່ວຍພູໜ່ວຍນັ້ນ ມີຄົນຊື້ປຸ໋ຍຂຶ້ນໄປຫວ່ານແມ່ນບໍ່? ມີບໍ່? ບໍ່ມີ. ແຕ່ເຮົາແນມເບິ່ງຂຽວງາມບໍ່? ຕົ້ນໄມ້ສູງມີບໍ່? ມີຄົນເອົານ້ຳຂຶ້ນໄປຫົດແມ່ນບໍ່? ແລ້ວມັນຄືງາມ ສັງເກດຢູ່ບໍ່? ເພາະວ່າມັນຈະມີພວກນີ້ ເກີດຈາກຫີນແຮ່ແຮ່ຊາຍ ກໍເກີດເປັນໄຄຫີນ ແລ້ວປະຕິກິລິຍາເປັນ ຖ້າວ່າຝົນຕົກ ມັນຈະເກີດເປັນອາຍຂຶ້ນມາ ເຊິ່ງເອີ້ນວ່າອີ່ຫຍັງ? ອາຍຫີນເນາະ ເອີ້ນວ່າອາຍຫີນບໍ່? ເຮົາແນມໄປ ເວລາຝົນຕົກແລ້ວມີອາຍ ນັ້ນຄືສານອາຫານຕົວນີ້ ມັນຈະພຸ່ງຂຶ້ນມາສູ່ຕົ້ນໄມ້ ຫຼື ພືດທີ່ມີສິ່ງທີ່ມີຊີວິດເນາະ ໄດ້ຮັບສານອາຫານ ແລ້ວຕົ້ນໄມ້ ໃບໄມ້ຈະຂຽວງາມໄວ ແລະ ສົມບູນແບບເນາະ ມັນຈະປິວ. ໄດ້ບໍ່? ເອົາລອງເບິ່ງ ພ້ອມບໍ່ພ້ອມ? ກະເອົາທີລະ ກະເອົາເລີຍໂລດ. ວ່າເລີຍ ເອົາ ພ້ອມບໍ່ພ້ອມ? ຜ່ອນເຕັມທີ່ເນາະ ເບິ່ງແຕ່ຕອນເຊົ້າຈົນຮອດສວຍໆເນາະ ຈົນຮອດຊ່ວງກິນເຂົ້າວ່າເນາະ ແຕ່ວ່າ ອ້າວ ສະຫວັດດີຄັບ ເອີ ໃສ່ເບິ່ງຊຸດເບິ່ງຫັ້ນ ດຽວຈັດໝອກໃຫ້ກໍໄດ້ ກໍເສື້ອຫັ້ນແມ່ຊຸດໃຫຍ່ກ່ອນ 1,000 ແລ້ວກໍຕັດເລີຍກໍໄດ້ ໄດ້ ດຽວເຮັດຈັກໜ່ອຍ ເອົາ ຊິຕ້ອງໄດ້ວັດໃໝ່ບໍ່? ວັດໃໝ່ ອັນນີ້ມັນຄັກແທ້ ດຽວເອົາວັດຕົວນີ້ມາກ່ອນ ຂອງມັນມີຂໍ້ມູນເດີມ ແຕ່ວ່າຢາກເພີ່ມຂະໜາດໜ້ອຍໜຶ່ງ ໄດ້ ດຽວຜົມດູສີຄັບ ເພາະວ່າຈະຕັດເປັນອີກແບບໃໝ່ໃຫ້ກຸ່ມເນີ້ຍ ຈະດູສີຕົວນັ້ນ. ສະບາຍດີທຸກທ່ານເນາະ ທີ່ມາໃນງານສຳມະນາຄັ້ງນີ້. ກ່ອນອື່ນຂໍຮຽນປະທານບໍລິສັດ, ຂໍຮຽນຄະນະບໍລິຫານທຸກທ່ານເນາະ. ຂ້າພະເຈົ້າຊື່ແສງມະນີ ຄຳວົງສາ ມາຈາກບ້ານຫ້ວຍກອງ ເມືອງປາກຊ່ອງ ແຂວງຈຳປາສັກ. ກ່ອນຊິເຂົ້າມາໃນທຸລະກິດນີ້ເນາະ ອັນຜູ້ແນະນຳຂ້າພະເຈົ້າຄືປະທານ ພົງໄຊ ຕີຊາ. ກ່ອນຊິມາຮູ້ຈັກເພິ່ນກະໃນຊ່ວງໂຄວິດ ເພາະວ່າເຮົາບໍ່ມີວຽກເຮັດງານທຳເດ້ ກະເລີຍເປີດຢູທູບ ອັນນັ້ນ ຫາແບບເຮົາຢາກມີວຽກເຮັດງານທຳ ກະເລີຍເຫັນອາຈານພົງໄຊ ກະເລີຍເອົາເບີໂທລາວ ກະເລີຍສົນໃຈເລື່ອງທຸລະກິດ. ຕໍ່ມາກະເລີຍສົນໃຈເລື່ອງປຸ໋ຍເນາະ. ປີທຳອິດກະຊື້ໂຕໜຶ່ງ ໂຕໜຶ່ງ. ຕົ້ນເທົ່າໃດ? ຕົ້ນເທົ່າໃດ? ຊື້ຕົ້ນເທົ່າໃດກ່ອນ? ບໍ່ຈື່ລາຄາ. ບໍ່ຈື່ລາຄາເລີຍ? ຄືມື້ນີ້ຈື່ຢູ່ບໍ່? ຕອນນີ້ກໍຍັງບໍ່ຈື່. ບໍ່ຈື່ເລີຍ. ຂາຍແນວໃດວະ? ຂາຍແນວໃດບໍ່ຈື່? ໄປຂາຍຈັ່ງໃດບາດນີ້? ບໍ່ຈື່ລາຄາ ຂາຍຈັ່ງໃດ?